Sanction economic ຕາຍໂລດ ຫວຽດນາມນີ້ໄປບໍ່ໄດ້. ຢາກປ່ຽນກໍປ່ຽນ ບໍ່ຢາກປ່ຽນກໍເລື່ອງຂອງເຈົ້າ. ສະເທືອນຮອດປະເທດໄທ ຖ້າປະເທດໄທໄປບໍ່ຖືກ ພີ່ນ້ອງ ໃຫ້ພາກັນລຸກມາຕໍ່ຕ້ານອາເມລິກາຫຼາຍໆເດີ ປະເທດໄທນະ. ອາເມລິກາຈັບຕາເຈົ້າຢູ່ແລ້ວ ຈັບຕາເຈົ້າຢູ່ແລ້ວວ່າແມ່ນຫຍັງຢູ່ທາງຫຼັງ. ບາງຄົນກໍອອກມາວ່າ ອາເມລິກາບໍ່ແມ່ນພໍ່ກູ ເວົ້າໄປໂລດ ເຂົາບໍ່ໄດ້ຢາກເປັນພໍ່ເຈົ້າດອກ. ແຕ່ການເວົ້າຂອງເຈົ້ານັ້ນນະ ມັນຈະເປັນຜົນກະທົບເຈົ້າເອງ ເພາະເຈົ້າຍັງອາໄສເຂົາຢູ່. ສ້າງການເມືອງທີ່ຕໍ່ຕ້ານອາເມລິການັ້ນ ກໍຄືຕັດໜ້າແຂ້ງໂຕເອງ ເອົາຄ້ອນວັດໜ້າແຂ້ງໂຕເອງຫັ້ນແຫຼະ. ອາເມລິກາເຂົາເປັນປະເທດເສລີ. ເຈົ້າບໍ່ຢາກຄົບກັບເຂົາ ເຈົ້າເປັນສັດຕູກັບເຂົາ ປະກາດໂລດ. ໃຫ້ຕັດຕະລາເດີ ຄຶດເອົາເດີ ຢ່າຫົວລ້າໆ. ຂ້ອຍອ່ານການເມືອງໃນປະເທດໄທນີ້ ບໍ່ຜິດປານໃດດອກ. ຄົນໃດທີ່ເຂົາເຫັນແລ້ວ ເຂົາຈະບໍ່ໄປຕໍ່ຕ້ານອາເມລິກາດອກ. ເພາະແຕ່ກ່ອນສິນຄ້າໄທນີ້ ອາເມລິກາໃຫ້ແບບບໍ່ໄດ້ເສຍພາສີຫຼາຍຢ່າງ. ມາຕອນນີ້ອາເມລິກາຢາກເກັບພາສີ ເພາະມັນມີການຕໍ່ຕ້ານອາເມລິກາຫຼາຍ. ມັນມີການຄັດຄ້ານ, ມັນມີການໂຈມຕີ, ມັນມີການປະນາມອາເມລິກາ. ເຂົາຟັງອອກເບິດທຸກຊ່ອງ. ເຂົາກີດກັນເລື່ອງວີຊາເຂົ້າອາເມລິກາແລ້ວ, ເຂົາເລີ່ມແລ້ວ, ເຂົາເລີ່ມຈັບຕາແລ້ວ. ດັ່ງນັ້ນ ພີ່ນ້ອງຄົນໄທກໍໃຫ້ເຂົ້າໃຈເອົາທີ່ລຸງເວົ້ານີ້ນະ. ລຸງບໍ່ໄດ້ຕໍ່ຕ້ານປະເທດໄທເດ້. ລຸງເວົ້ານີ້ມັນໃຫ້ຄວາມຄິດ, ໃຫ້ຄວາມເຫັນ ໃຫ້ຄົນໄທເຂົ້າໃຈວ່າອາເມລິກາບໍ່ແມ່ນສັດຕູຂອງປະເທດໄທ. ນີ້ ແລ້ວມັນມາແຕ່ໃສຊັ້ນ ເລື່ອງອາເມລິກາຂັດກັບໄທນີ້ນະ ໃນປັດຈຸບັນນີ້? ກໍໃຫ້ເບິ່ງເອົາວ່າມັນມີຫຍັງ, ມັນມີຫຍັງຢູ່ທາງຫຼັງທາງໜ້າ. ນະ ກໍບໍ່ໄດ້ໝາຍຄວາມເບິດເມືອງໄທນະ ນ້ອງຈັນທະວີ. ຄົນໄທທີ່ຮັກເສລີພາບປະຊາທິປະໄຕຄືປະຊາຊົນ. ຖ້າອຳນາດປ່ຽນໄປ, ນະໂຍບາຍກໍປ່ຽນໄປ. ແມ່ນບໍ່ ຕາຕາລາ? ຄວາມສຳພັນມັນຢູ່ໃນລຳດັບບົນລົງ, ຄຸຍກັນແບບອິນໄຊ ເຂົາໄມ່ເອົາເລື່ອງລະດັບລ່າງມາເປັນຂໍ້ມູນຕັດສິນໃຈຫຼອກຄັບລຸງ. ໃຊ່ ແຕ່ເຂົາກໍເອົາເບິດ. ສຳລັບອາເມລິກາເຂົາເອົາເບິດ, ເຂົາເອົາເບິດ, ເຂົາເກັບເບິດທຸກເມັດ, ໄມ່ລອດສາຍຕາເຂົາຫຼອກຄັບ. ອາເມລິກາເກັບທຸກເມັດເດີ ຕາຕາລາ. ລຸງກໍໃຫ້ໄດ້ຂໍ້ຄວາມເທົ່ານີ້ແຫຼະ, ໃຫ້ຄວາມກະຈ່າງ. ຢາກຊ່ອຍປະເທດເພື່ອນບ້ານ, ຢາກຊ່ອຍປະເທດພີ່ນ້ອງ, ຢາກຊ່ອຍບ້ານແມ່ໂຕເອງ ກໍຕ້ອງເວົ້າຈັ່ງຊີ້ ເພື່ອໂນ້ມນ້າວຈິດໃຈຄົນໄທໃຫ້ຮູ້ຈັກວ່າອະໄລເປັນອະໄລ, ວ່າອາເມລິກາເຂົາເປັນປໍລະປັກກັບປະເທດໄທໄໝ? ໄມ່ຄັບ. ລຸງກໍຟັງຢູ່ທຸກມື້ທຸກວັນ. ອາເມລິກາເຂົາບໍ່ໄດ້ເຄີຍອັນຕີໄທໃດ. ຍາມໃດເຂົາກໍບາງກອກ, ເມືອງໃດເຂົາກໍວ່າບາງກອກຈະເລີນໃດ. ໂດນັລ ທຣຳນີ້ກໍເຄີຍໄປຈັດງານອີ່ຫຍັງຢູ່ບາງກອກໃດ. ລູກສາວໂດນັລ ທຣຳກໍເຄີຍມັກບາງກອກໃດ. ແມ່ນບໍ່? ແຕ່ຕອນນີ້ເປັນຫຍັງເຂົາບໍ່ໄດ້ໄປ? ເປັນຫຍັງເຂົາບໍ່ໄດ້ໄປພັດທະຍາ? ເປັນຫຍັງເຂົາບໍ່ໄປພູເກັດ? ນີ້ ຍ້ອນມັນມີຫຼາຍສາເຫດເນາະ. ແຕ່ແນວໃດກໍຕາມ, ລຸງກໍຫວັງວ່າຄວາມສຳພັນທີ່ດີຄົງຈະມາໃໝ່. ດຽວນີ້ຄືບໍ່ໄດ້ຍິນຜູ້ໃດເວົ້າເລື່ອງອັນ ແມ່ນຫຍັງເກາະ ແມ່ນຫຍັງ ເລື່ອງເງິນຫັ້ນນະ. ກຸ່ມມັນ ກຸ່ມຂອງພວກເພິ່ນຕັ້ງຂຶ້ນມາຫັ້ນນະ ແມ່ນອີ່ຫຍັງ? ໂອ້ຍ ລືມຊະແລ້ວ. ກຸ່ມຫ້າຫົກປະເທດ 10 ປະເທດເພິ່ນລວມກັນຫັ້ນນາ ເພິ່ນຊິລົ້ມເງິນໂດລານີ້ນະ. ບໍ່ໄດ້ເວົ້າເລື້ອຍກໍແມ່ນຫຍັງລືມ ເວົ້າໃຫ້ຟັງແດ່ ຂຽນໃຫ້ແດ່ ຜູ້ໃດນະ ທີ່ວ່າເພິ່ນຊິພາກັນໄປລົ້ມເງິນໂດລາຫັ້ນນະ ບຣິກຫັ້ນແຫຼະ ບຣິກ ເງິນບິກ ເງິນບິກ ຜູ້ນີ້ວ່າບິກ ບຣິກ ມີບຣາຊິລ B ກໍບຣາຊິລ A ກໍຣັດເຊຍແມ່ນບໍ່ລະ? E ກໍອິນເດຍແມ່ນບໍ່ລະ? ນັ້ນແຫຼະ ລວມກັນທັງເບິດຫັ້ນນະ ເປັນບຣິກ ເພິ່ນຊິລົ້ມເງິນອາເມລິກາ. ຄືປານນີ້ຄືຍັງບໍ່ລົ້ມ. ນັ້ນແຫຼະ ຂອບໃຈ ບຣິກນັ້ນແຫຼະ. ຍັງບໍ່ລົ້ມ. ໃຫ້ຄິດເອົາເບິ່ງເອົາພີ່ນ້ອງເນາະ ກຸ່ມບຣິກນັ້ນແຫຼະ. ແລ້ວດຽວນີ້ມັນໃກ້ຈະສະຫວ່າງແລ້ວ ຟ້າກຳລັງຊິສະຫວ່າງແຈ້ງ ຕັ້ງຟ້າມືດຄຶ້ມ ຄະນອງເໜັງບັງບົດ ຕໍ່ໄປນີ້ຟ້າສະຫວ່າງແຈ້ງ ແສງສະຫວ່າງໃນຕາເດີພີ່ນ້ອງເດີ. ເຮົາຈະເຫັນເບິດ ດຽວນີ້ເຮົາຈະຍົກຂຶ້ນມາເຫັນເບິດ ລຸງກຳລັງແຜ່ອອກມາໃຫ້ເຫັນເບິດ. ເຮົານີ້ເປັນຄົນສຶກສາ ເຮົາບໍ່ແມ່ນຂະບວນການອີ່ຫຍັງດອກ ແຕ່ເຮົາບໍ່ເອົາ ພວກເຮົານີ້ເປັນປະຕິເສດຄອມມິວນິດເດັດຂາດເລີຍ ບໍ່ເອົາຄອມມິວນິດ ເຮົາບໍ່ເອົາຜະເດັດການຄອມມິວນິດເທົ່ານັ້ນ. ຄົນລາວທີ່ມານີ້ນະ ບໍ່ເອົາຄອມມິວນິດ. ເຈົ້າ ຂອບໃຈ. ດັ່ງນັ້ນ ເປົ້າໝາຍຂອງເຮົາຊັດເຈນ ບໍ່ເອົາຜະເດັດການ ບໍ່ເອົາຄອມມິວນິດ. ເຮົາເອົາປະຊາທິປະໄຕ. ເພິ່ນຊິໂຄ່ນລົ້ມອາເມລິກາ ເປົ້າໝາຍຂອງເພິ່ນນະ. ເພິ່ນຢ້ານບໍ່ລອດ ເພິ່ນກໍແລ່ນໄປຮ່ວມເຂົາ ໄປເຂົ້າບຣິກ. ຄ້າຂາຍກັນດີໆ ເພິ່ນບໍ່ພໍໃຈ ເພິ່ນຊິໄປຫານຳເຂົາ ເພິ່ນໄດ້ກິນນຳເຂົາ ເພິ່ນລວຍນຳເຂົາ. ໂລກເສລີເພິ່ນບໍ່ມັກ ເພິ່ນຊິໄປເຂົ້າໂລກຜະເດັດການ ສີໃດກໍໄດ້ ຊິເປັນຈີນ ຊິເປັນເຈັກ ຊິເປັນຄອມມິວນິດກໍຢ່າ ຂໍແຕ່ເພິ່ນໄດ້. ຄວາມເຫັນແກ່ໂຕມັນຫຼາຍໂພດກໍບໍ່ໄດ້ ຈະຕ້ອງຊັດເຈນ ຜິດກໍວ່າຜິດ ຖືກກໍວ່າຖືກ. ຄັນໄປສູ່ລະບອບຜະເດັດການໄວ້ຄູ່ມື້ນີ້ນະ ລາວນີ້ເຈາະເບິດປະເທດ ຄົນລາວທຸກຍາກປາກໝອງ ບໍ່ໄດ້ຮັບຄວາມຍຸຕິທຳ ກໍບໍ່ອ້າປາກພໍຄວາມ ບໍ່ມືນຕາພໍຢ່າງ ບໍ່ເວົ້າພໍຄຳ ບໍ່ມີຈັກປາກ ບໍ່ມີແອະ ແອະກໍບໍ່ອະ ກໍບໍ່ອະ ອິກໍບໍ່ອິນະ. ເຫັນຢູ່ວ່າບໍ່ຍຸຕິທຳກໍບໍ່ເວົ້າ ເກງໃຈເຂົາ. ຢາກໄປລຳວົງດ້ວຍອີກນະ ໄປເລີຍ ໄມ່ເປັນໄລ. ລຳວົງກັບທອງລຸນມັນມີຄວາມສຸກຫຼາຍເດ້. ລຳວົງກັບສອນໄຊ ທອງລຸນໄດ້ຄວາມສຸກເດ້. ໂອ້ຍ ໜ້າສະອອນ ໜ້າງຶດ ໜ້າເຫຼືອເຊື່ອ ມີຄວາມສຸກ. ໃຫ້ຄິດເອົາເດີ ໃຫ້ຄິດເອົາ ຜູ້ໃດຄິດເອົາໄດ້ ຜູ້ໃດຄິດດີກໍຄິດດີ ຜູ້ໃດຄິດບໍ່ດີກໍໄປຕາມນັ້ນແຫຼະ ໄປຕາມຍະຖາກຳ ຕາມເວນຕາມກຳນະ. ລຸງມີແຕ່ບອກໃຫ້ໄປທາງຖືກ ແຕ່ວ່າຄົນຊິເອົາກໍເອົາ ບໍ່ເອົາແລ້ວກໍແລ້ວ ບໍ່ເປັນຫຍັງ. ແນ່ນອນ ເປົ້າໝາຍຂອງລຸງມັນຊັດເຈນ. ລຸງເອົາສາສະໜາທີ່ມີສິນມີທຳ ມີຄວາມຍຸຕິທຳ ມີຄວາມທ່ຽງທຳ ມີຄຸນນະທຳ ລຸງເອົາ. ລຸງເອົາປະຊາທິປະໄຕທີ່ຮັກຫອມເສລີພາບ ຮັກປະຊາຊົນ ດູແລເບິ່ງແຍງປະຊາຊົນ. ລຸງບໍ່ເອົາຜະເດັດການ ລຸງບໍ່ເອົາຄອມມິວນິດ ລຸງບໍ່ເອົາລັດທິຜະເດັດການ. ຈົບເນາະ. ຂອບອົກຂອບໃຈລູກຫຼານທຸກຄົນທີ່ຮັບຟັງຮັບຊົມ. ຈະໄດ້ຄວາມຮູ້ ຈະໄດ້ຄວາມປ່ຽນແປງ ຈະໄດ້ຄວາມຄິດອັນກວ້າງຂວາງ ຄວາມຄິດອັນໂປ່ງໃສນີ້ແຫຼະ transparency ນີ້ແຫຼະ ດ້ວຍຄວາມບໍລິສຸດນີ້ແຫຼະ ທີ່ຈະຢູ່ກັນແບບສະຫງົບສຸກ ແລະ ລຸງຈະບໍ່ແກ້ແຄ້ນ. ເຖິງແມ່ນລຸງບໍ່ມັກ ແຕ່ລຸງບໍ່ແກ້ແຄ້ນ. ລຸງຈະໃຫ້ໂອກາດ. ຖ້າມີການປ່ຽນແປງ ລຸງຈະສະເໜີໃຫ້ໂອກາດ. ຢ່າລົງໂທດ, ຢ່າເອົາໄປສຳມະນາ, ຢ່າເອົາໄປຂ້າ, ຢ່າເອົາໄປແກງ. ປ່ຽນແປງແລ້ວມີແຕ່ວ່າລົງໂທດທາງການເມືອງຊື່ໆ, ບໍ່ໃຫ້ຫຼິ້ນການເມືອງເປັນ 10 ປີ. ພວກກຸ່ມທອງລຸນ ຄຳໄຕນີ້ ບໍ່ໃຫ້ເຂົ້າມາມີບົດບາດການເມືອງເບິດ ພວກນີ້ນະ. 10 ປີ ລຸ້ນລູກຂອງມັນຫັ້ນນະ 10 ປີບໍ່ໃຫ້ເຂົ້າໃກ້ການເມືອງນະ. ດັ່ງນັ້ນແຫຼະ ແລ້ວກໍຊັບສົມບັດທີ່ໄດ້ມານັ້ນ ສອບສວນ ລຸງຈະຂໍສະຫຼຸບອີກໜ້ອຍໜຶ່ງເນາະ ຂໍສະຫຼຸບອີກໜ້ອຍໜຶ່ງ. ສົມມຸດວ່ານາຍທອງລຸນ ນາຍສອນໄຊນີ້ ຮັ່ງມີເປັນດີຂຶ້ນມາ ຕອນເຂົ້າມາມີແຕ່ເກີບຕີນລົດນີ້ນະ. 50 ປີມານີ້ ຂ້າພະເຈົ້າຊິສອບສວນຄືນວ່າ ຄຳໄຕ ທອງລຸນຂາຍຫຍັງຈັ່ງລ່ຳລວຍ? ເຮັດຫຍັງແດ່ກັບປະຊາຊົນນີ້? ລຸງຊິໃຫ້ຂຶ້ນສານຕັດສິນ, ໃຫ້ປະຊາຊົນຕັດສິນ, ໃຫ້ສານຕັດສິນ. ສົມບັດນີ້ຈະໃຫ້ຕັ້ງແຕ່ກຸ້ມກິນກຸ້ມຢາກ, ເຮືອນໃຫ້ຫຼັງໜຶ່ງ, ເຮືອນໃຫ້ຫຼັງໜຶ່ງໃຫຍ່ພໍສົມຄວນ, ພໍສົມໜ້າສົມຕາ. ຕັດການເມືອງ, ບໍ່ໃຫ້ມີສ່ວນກ່ຽວຂ້ອງກັບການເມືອງ, ຕັດສິດ, ຕັດສິດທາງການເມືອງ. ສົມບັດນັ້ນຖ້າໄປຝາກໄວ້ທະນາຄານຕ່າງປະເທດເປັນຮ້ອຍລ້ານພັນລ້ານ, ຍຶດຄືນມາໝົດ. ສົມບັດຢູ່ໄທ, ສົມບັດຢູ່ໃສກໍແລ້ວແຕ່, ຍຶດຄືນໝົດ. ສະບາຍດີທ່ານວຽງໄຊ, ຈະຍຶດຄືນໝົດ ແລະ ຈະໃຫ້ກິນພໍກິນພໍໃຊ້ຮອດມື້ຕາຍ. ໃຫ້ມີເງິນ, ໃຫ້ມີເງິນກິນຮອດມື້ຕາຍ. ຈະບໍ່ຂ້າບໍ່ແກງ, ບໍ່ລົງໂທດອີ່ຫຍັງຫຼາຍ, ແຕ່ໃຫ້ສາລະພາບຜິດນະ. ອັນນີ້ຖືວ່າດີແລ້ວແຫຼະ. ນະ ເນາະ, ຫວັງວ່າທຸກຄົນຄົງຈະພໍໃຈແນວນີ້ນະ. ບໍ່ໃຫ້ຂ້າ, ບໍ່ໃຫ້ແກງ, ບໍ່ໃຫ້ເຮັດຫຍັງຫຼາຍ. ຕະຫຼອດຊີວິດກໍອາດຈະເປັນໄປໄດ້. ນາຍທອງລຸນນີ້ຕະຫຼອດຊີວິດບໍ່ໃຫ້ແລ້ວ. ສອນໄຊກໍບໍ່ໃຫ້ແລ້ວ, ລຸ້ນລູກມັນພຸ້ນ. ແລະ ຊິໃຫ້ສະໝັກເອົາສັນຊາດໃໝ່ໝົດ, ສາບານເອົາສັນຊາດໃໝ່ເບິດ, ເປີດໜ້າວ່າໝໍນີ້ເປັນເຊື້ອສາຍເປັນແກວເບິດ ແລະ ມາເກີດຢູ່ໃນລາວ ໃຫ້ເປັນລາວ, ແຕ່ວ່າບອກວ່າມີສິດແນວໃດ. ຖ້າມີການປ່ຽນແປງເຮັດຫຍັງບໍ່ໄດ້, ຕ້ອງເຮັດໄດ້ລະບໍ? ລ້າງບາງໃໝ່ເດ້, ປະຕິຮູບໃໝ່ເດ້, ກໍໄດ້ລະບໍ? ເຫັນບໍ່? ກໍຄືປະເທດເຢຍລະມັນເດ້ ເຂົາປ່ຽນແປງໄປ, ຄືໂປແລນເດ້ ເຂົາປ່ຽນແປງໄປ, ມັນກໍໄດ້. ຖ້າເຈົ້າໄດ້ມາແບບບໍ່ຖືກຕ້ອງກໍໄດ້ແຫຼະ. ພວກເຈົ້າຢາກເປັນແນວນັ້ນບໍ່? ກໍລວມໂຕກັນແຫຼະ, ສາມັກຄີກັນແຫຼະ. ຊິວ່າແຕ່ວ່າເຮັດໄດ້ບໍ່? ເຮັດໄດ້ບໍ່? ເວົ້າຫຍັງກໍບໍ່ເຂົ້າໃຈ, ເວົ້າຫຍັງກໍຫູໜາຕາໂປເບິດ, ມັນຊິໄດ້ບໍ່? ຕ້ອງເປັນໜຶ່ງດຽວກັນໝົດ ທີ່ແມ່ນຢູ່ອາເມລິການີ້ 3-4 ແສນຄົນ ທັງມົ້ງທັງລາວນີ້ ເປັນອັນດຽວກັນໝົດ, ໄທດອກໄທດຳອີ່ຫຍັງກໍເບິດເບິດ. ຕ້ອງເອົາປະຊາທິປະໄຕມາກ່ອນ. ນີ້ ລຸງນີ້ຊິເອົາຫຍັງໄປນຳ? ຕາຍໄປກໍບໍ່ໄດ້ເອົາໄປນຳ. ພວກເຈົ້າຊິເອົາເງິນໃຫ້ເປັນລ້ານ, ລຸງກໍກິນໄດ້ແຕ່ເຂົ້າຄຳດຽວສອງຄຳແຕ່ລະມື້, ກິນພໍແຕ່ອີ່ມຊື່ໆ. ບໍ່ໄດ້ໝາຍຄວາມວ່າ ໂອ້ ມີລົດເບັນ ບ້ານຫຼັງໃຫຍ່ຫຼັງຫຼູ ແລ້ວຊິມີຄວາມສຸກ, ບໍ່ແມ່ນເດ້. ຄວາມສຸກຂອງລຸງຄືເຫັນປະຊາຊົນຢູ່ດີມີແຮງ, ເຫັນຄວາມຈະເລີນ, ເຫັນບ້ານເມືອງມີປະຊາທິປະໄຕ ຈັ່ງມີຄວາມສຸກເດ້. ແນ່ນອນ ຄົນລາວຕ້ອງມາກ່ອນ. ຜູ້ໃດຢາກເປັນຄົນລາວນະ ສາລະພາບວ່າຕົວເອງເປັນຄົນລາວ, ບໍ່ຕ້ອງເວົ້າເລື່ອງເຜົ່າເດີ, ບໍ່ຕ້ອງເວົ້າ ຂ້ອຍເປັນມົ້ງ. ເຈົ້າເປັນມົ້ງກໍເປັນລາວໄດ້. ຖ້າເຈົ້າບໍ່ຢາກເປັນລາວ ເຈົ້າກໍບອກຊາດມົ້ງ ເຜົ່າມົ້ງ, ເຈົ້າບໍ່ຕ້ອງເປັນລາວ. ຜູ້ໃດຄືກັນນະ, ຖ້າວ່າອ້າງເຜົ່າຂຶ້ນມາແຫຼະ, ຂ້າພະເຈົ້າກໍເປັນເຜົ່າໜຶ່ງ, ແຕ່ຂ້າພະເຈົ້າບໍ່ເຄີຍເວົ້າວ່າຂ້າພະເຈົ້າເປັນເຜົ່າໃດ. ຂ້າພະເຈົ້າກໍເຜົ່າຜູ້ໄທ, ແຕ່ຂ້າພະເຈົ້າບໍ່ເຄີຍເວົ້າວ່າຂ້າພະເຈົ້າເປັນເຜົ່າຜູ້ໄທເດ້. ຂ້າພະເຈົ້າເປັນລາວ. ຈົບ. ເພາະວ່າຂ້າພະເຈົ້າຍອມເປັນລາວ. ຂ້າພະເຈົ້າບໍ່ແຍກພັກແຍກພວກ, ບໍ່ແຍກເຜົ່າແຍກພັນ, ບໍ່. ເອົາລະ, ໂຊກດີທຸກຄົນເນາະ, ບາຍບາຍ. ຊັດເຈນແລ້ວຫຼືຍັງ? ຄັນຍັງບໍ່ຊັດເຈນກໍບອກມາອີກ, ຊິເວົ້າໃຫ້ມັນຊັດ. ໂຊກດີທຸກຄົນເດີ. ລາຕີສະຫວັດ, good night, ບາຍບາຍ. Bon après-midi. Au revoir. À la